ཚང་མའི་སང་གོ་མ་ང་ཏང་ཧིས་ཊི་རི་ཟེར་མཁན་པོ་དེ་ཟུག་ཞིག་ཡིན་ཏེ་འདུག་ཨ་ལེ། ཙམ་ཅིག་ང་ཏང་རྒྱབ་ལོག་ག་ཆ་རྙིང་པ་གྱུར་ཡིན་ཆ་དེ་ཙམ་ཅིག་ང་ཏང་ཧ་གོ་ཅེས་པོ་ཁག་པོ་ཆ་ཏེ་འདུག་ཧ་ལ་ལེ། དེ་བ་མཁས་པ་མང་པོ་ཞིག་དེ་བོ་སྤེ་བོར་འདུག་པ། དཔེར་ན་ང་ཏང་ཧིས་ཊི་རི་བོ་ལེ་ཇེན་ཌ་གྱུར་ར་ནོག་ཟེར་ཏེ། ལེ་ཇེན་ཌ་བོ་མིཐ་གྱུར་ར་ནོག་ཟེར་མཁན་ནི་སྤེ་ར་བཏང་ཅེས་མ་ན་ལེ། དོ་ཏན་ཏན་ཡིན་ཏེ་འདུག་ག་ན་སྤེ་ཞིག་བོར་ར་ན་ལེ། ཁོང་དེ་བོ་སྤེ་བོར་ཏེ་ཡོང་འདུག་པ། ལ་དྭགས་སོགས་ཀུན་ན་ངེད་ཅག་གཟིགས་ཟེར་ན་ཁ་བཏང་ནོག་ཅབ་མགྱོགས་པ་དག་ས་རང་སོང་སྟེ་ཡོད་མཁན་ནི་མི་ཞིག་ཡིན་ན་རྐང་རྗེས་པོ་མ་གསལ་པོ་ཡོད་ཀྱག་ཧིས་ཊི་རི་ནང་དེ་ན་ཙོགས་སེ་ནོག་ཡ་ལེ། ཙམ་ཅིག་ཉེ་མོ་ཡོད་དེ་ཙམ་ཅིག་གསལ་པོ་ནོག་དེ་ན་ཙོགས་དུས་བུ་དིན་བུ་དིན་ཆ་ཅང་ཁོ་ལུང་སྤེ་ཁ་བཀབ་སེ་རྐང་རྗེས་པོ་ནང་བན་ཆེ་མི་གསལ་ཅེས་གྱུར་ར་མིན་ནོག་ལེ། དེ་ན་ཙོགས་པོ་ཧིས་ཊི་རི་ནང་ཡིན་ཏེ་འདུག་ཧ་ལེ།